ກຸ້ງກໍໄດ້ບໍ່ຫຼາຍເນາະ ຈັບ. ມາ ບາດນີ້ກະບໍ່ມີຫຍັງຫຼາຍເນາະ ຊິມາກ້ອຍກຸ້ງສູ່ພໍ່ແມ່ພີ່ນ້ອງກິນເນາະຄັບ. ນີ້ກະຂັ້ນຕອນແລກກະໃສ່ພິກປົ່ນລົງໄປກ່ອນ. ສ່ວນຂັ້ນຕອນຕໍ່ມາກະຈັບແປ້ງນົວເນາະ ຫຼືວ່າຊູລົດ ແກະ ພໍແກະແລ້ວກະເທລົງໄປເລີຍ. ແປ້ງນົວກໍບໍ່ຫຼາຍເນາະ ມື້ນີ້ກະສະໜັບສະໜູນເຄື່ອງປຸງອຸປະກອນຕ່າງໆ ມາຈາກເຮືອນທີສະເມຍເນາະ. ນີ້ກະບັນຍາກາດຍາມດີພີ່ນ້ອງເອີຍ ຄ່ຳມືດຕື່ນຕາຫາແຕ່ແນວກິນຕາມພາສາໄວລຸ້ນນັ້ນລະ. ສ່ວນຂັ້ນຕອນຕໍ່ໄປກະໃສ່ປາແດກພີ່ນ້ອງ ຈັບປາແດກຂຶ້ນມາກະແກະ ແລ້ວກະເທໃສ່ຄືເກົ່ານັ້ນລະພີ່ນ້ອງ. ສູດນີ້ກະໄດ້ມາຈາກໂລສະເມຍເນາະ. ເທໄປເລີຍພີ່ນ້ອງ ແຊບໆໂລດ. ເພິ່ນມືກ້ອງເຮົາກະຊິເປັນໃຜບໍ່ໄດ້ນອກຈາກທີສະເມຍຄືເກົ່າເນາະ. ກິນກຸ້ງນຳກັນມື້ນີ້ກະມານຳກັນສີ່ຄົນພີ່ນ້ອງເອີຍ ມີບິກສະເມຍ ທີສະເມຍ ແລ້ວກະຄຽນສະເມຍເນາະ ແລ້ວກະໂລສະເມຍ ສີ່ຄົນ. ມາກະມີເຫຼົ້າຂາວນຳປ໋ອງໜຶ່ງ ສ່ວນຕູ້ເອົາມາຟັງເພງກໍບໍ່ໄດ້ຟັງພີ່ນ້ອງ ແບັດເບິດ. ພໍຮອດຂັ້ນຕອນນີ້ເຮົາກະໃສ່ຜັກລົງໄປເລີຍພີ່ນ້ອງ. ຜັກກະຫາຜັກແພວໄດ້ຢູ່ສີ່ກົກ ມັນບໍ່ພໍແຫຼະ ທີສະເມຍວ່າ ເອົາໃສ່ອີກ. ຜັກຫຍັງລະບໍ່ມີ ມີແຕ່ຜັກຫອມຜັກຫຍັງ ມາເປັນຜັກລວມມິດພີ່ນ້ອງ. ໃສ່ຜັກຫອມປົ່ນພຸ້ນລະບາດນີ້. ທີສະເມຍເຮົາກະຈັກເປີດເພງຫຍັງເນາະ. ຈັກວ່າເປີດເພງຫຍັງເນາະ ທີສະເມຍນີ້ກໍດີ ຕຸກຕາມາບອກວ່າບີວ່າຊັ້ນ. ເຮົາກະມາເຂົ້າຂັ້ນຕອນກັນເລີຍ ຊອຍຜັກຄືເກົ່າພີ່ນ້ອງ ຊອຍກັນໄປຍາວໆເນາະ ທີ່ວ່າມັກຊອຍ. ມາ ພໍຊອຍໄດ້ທີ່ແລ້ວກະ ມັນກະເລີ່ມຫຼາຍແລ້ວເນາະ ຜັກກະ ລອບຕໍ່ໄປກະຊິຊອຍໝາກນາວໃສ່ແລ້ວພີ່ນ້ອງເອີຍ. ໝາກນາວກະສອງໜ່ວຍພຸ້ນລະ ຊອຍແລ້ວກະບີບໆ ເຄ່ຍມັນກ່ອນເນາະ ເຄ່ຍຫາກຸ້ງບໍ. ທີ່ເຮົາມາກ້ອຍກຸ້ງລອບນີ້ກະມີທັງກຸ້ງມີທັງປາພີ່ນ້ອງ ຫຼາຍຢູ່ ພໍໄດ້ກິນໄດ້ຢາກຢູ່ດອກ. ມາຮອດຂັ້ນຕອນນີ້ກະ ສີມັນກະເລີ່ມເປັນສີເປັນສັນແລ້ວເນາະ. ໜ້າຕາເຊຟ ໜ້າຕາຄົນເຊຍທາງຂ້າງ ຈັກເວົ້າຫຍັງກັນເນາະ ບໍ່ເຂົ້າໃຈຄືກັນ. ແລ້ວກະແທນທີ່ວ່າຜັກບໍ່ພໍເນາະ ໃສ່ຜັກໄປອີກບາດນີ້ ກ້ອຍຜັກແລ້ວ ບໍ່ແມ່ນກ້ອຍກຸ້ງແລ້ວນີ້ ຊິຂຽວອຳລາມເບິດເລີຍ ຄືກົກເຂົ້າບໍ່ແມ່ນບໍ? ຈັດໄປເນາະ ຢ່າໃຫ້ເສຍ ໃສ່ກໍໃສ່. ຜັກມັນກະເລີ່ມຫຼາຍແລ້ວບາດນີ້ ຍ່າງລົງໄປເຫັນຈານບິກເຝົ້າກອງໄຟຢູ່ເນາະ ຈີ່ມັນຢູ່ທາງລຸ່ມພຸ້ນ. ຈັກມັນເຝົ້າກອງໄຟ ຈັກມັນດັບກອງໄຟ ມີແຕ່ຄວັນຖ້ວນໆ ບໍ່ມີໄຟຈັກນິດ. ນີ້ເຮົາກະຮອດຂັ້ນຕອນບີບໝາກນາວ ບີບລົງໄປເລີຍພີ່ນ້ອງ. ມືບໍ່ໄດ້ລ້າງເດ້. FC ບອກວ່າແຊບກໍແຊບເນາະ. ຜ່ານແລ້ວກໍບີບ ບີບໄປເລີຍພີ່ນ້ອງເອີຍ ຕາມສະໄຕໂລສະເມຍເນາະ. ບີບແລ້ວຄົນ ບີບແລ້ວກໍຄົນ ຄົນໄປຈົນກຸ້ງມັນຊິໝຸ່ນໄປແລ້ວນະກັບປານະ. ເມື່ອຍຄົນແລ້ວກະພິກໆເນາະ ແຕ່ມັນຂວ້ຳນີ້ບໍ່ໄດ້ກິນແທ້ແຫຼະມື້ນີ້ເນາະ. ໄຄແນ່ແຕ່ຊຽນແນ່ຫັ້ນນະ ແລ້ວກະມາຊີມເບິ່ງລົດຊາດເປັນແນວໃດເນາະ. ຊີມຄຳທີໜຶ່ງບໍ່ປານໃດ ຊີມຄຳທີສອງແລ້ວນີ້ ອະລ່ອຍ. ຕາມນັ້ນແຫຼະພີ່ນ້ອງ ແຊບ ເພິ່ນວ່າ ແຊບກໍແຊບເນາະ. ກະຊອຍບັກນາວຕື່ມອີກ ຮູ້ສຶກວ່າບໍ່ຢາກສົ້ມປານໃດເນາະ. ແລ້ວເຄ່ຍ ເຄ່ຍ ເຄ່ຍ ເຄ່ຍແລ້ວກໍພິກ. ຈານຄຽນກໍຊີມເບິ່ງເນາະລອບນີ້. ຈານຄຽນວ່າຢາກຈາງ ສ່ວນຈານທີຊີມກະຄືຈະວ່າພໍດີເນາະ. ຈານຄຽນວ່າຈາງກະຕື່ມປາແດກໃຫ້ເພິ່ນອີກ ແລ້ວກະເຮັດຄືເກົ່າພີ່ນ້ອງ. ພິກ ພິກ ພິກ. ພໍພິກແລ້ວ ແລ້ວກໍຫາຖ້ວຍບໍ່ເຫັນພີ່ນ້ອງ ບາດນີ້ ຈັກຖ້ວຍຢູ່ໃສເນາະ. ໄປເຫັນແພັກຕຸກນ້ຳ ຕັດແພັກຕຸກນ້ຳເຮັດຖ້ວຍອີກເນາະ ຈັ່ງບັກສັງຄັກ. ຈານຄຽນກໍຄຸມສີກ ມີດກໍມີ ກໍບໍ່ຕັດນີ້. ມາຮອດຂັ້ນຕອນນີ້ກະເປັນທີ່ຮຽບຮ້ອຍແລ້ວເນາະ. ເອົາລົງໄປເລີຍ ຖ້ວຍແຕ່ງ. ສີໜ້າ FC ແນມເບິ່ງເນາະ ໃຈຈົດໃຈຈ່ອຢູ່ກັບກ້ອຍກຸ້ງພີ່ນ້ອງເອີຍ. ກ້ອຍກຸ້ງກະເປັນຕາແຕກຫຼາຍຢູ່. ກ້ອຍກຸ້ງແລ້ວກະມາເອາະປາຊິວຕໍ່. ຊິວກະໄດ້ຫຼາຍຢູ່ ພໍໄດ້ເອາະພີ່ນ້ອງເອີຍ. ປາສະເດີດກໍມີ ກະປູກໍມີ ມີແມງອີ່ໜຽວ. ເອາະກໍບໍ່ມີຫຍັງຫຼາຍພີ່ນ້ອງ ໃສ່ແຕ່ປາແດກກັບແປ້ງນົວໜ້ອຍໜຶ່ງ ຈົ່ງໄວ້ ແລ້ວກໍຜັກຫຍັງບໍ່ຈັກເນາະ ໃສ່ໄປເລີຍ ບໍ່ໃຫ້ມັນຄາວຫຼາຍ ໃຫ້ມັນມີກິ່ນຫອມໆແດ່ໜ້ອຍໜຶ່ງ. ປູອອກມາກໍບໍ່ໄດ້ຟັງເພງເນາະ ແບັດກໍເບິດ ນັ່ງຟັງເພງຕຸກຕາບາບີ ທີສະເມຍຄືເກົ່າຫັ້ນລະ. ນີ້ກໍໃສ່ຫອມເນາະ ໃສ່ ສ່ຫອມ ແລ້ວກໍຈັດໜ້າໃຫ້ມັນງາມໆແດ່. ກະເອົາຈອງມາໃສ່ພີ່ນ້ອງ. ໃສ່ຈອງແລ້ວ ເຮົາກະລົງໄປອຸກັນເລີຍ. ກ້ອຍກຸ້ງອຸປາຊິວ ເທົ່ານັ້ນລະ. ຂອງກິນມັນກະສຸດສ່ຳນັ້ນລະ ເຮົາຍັງຫຼາຍກວ່າຊີວິດເນາະ. ລົງໄປຮອດກະເຫັນຈານບິກເຂ່ຍມັນອອກເນາະ ຈັບໄວ້ໄວໆ. ສ່ວນເຮົາກະຕັ້ງໝໍ້ ບິກເຜົາໄຟກະ ໄຟດັບມັນກະບໍ່ເປົ່າຂຶ້ນເລີຍ ຄຸມຈີ່ມັນຢູ່. ເປັນເຈົ້າທີ່ກະພາເບິ່ງບັນຍາກາດເນາະ ຖຽງນາ. ບັນຍາກາດທາງເທິງກະຊິເປັນຮ້ານເບຍເນາະ ຮ້ານກິນເຫຼົ້າກິນເບຍ ກິນດື່ມສັງສັນ 96. ຕັດພາບມາທີ່ຈານບິກຊິແງະລຽບຮ້ອຍ. ບອກພວກມັນລອບນີ້ແບ່ງເຄິ່ງ ແບ່ງເຄິ່ງວ່າຊັ້ນ. ຈານບິກກຳລັງຫງອຍຢູ່ເນາະ. ມັນນີ້ກະແຊບຢູ່ເດີ ຄຽດອີກ. ເຮົາກະກິນມັນເນາະ ສ່ວນຈານບິກກະນັ່ງກິນມັນນັ້ນແຫຼະ ຈັກເວົ້າຫຍັງ ມາລຳມາລອຍ ເວົ້າໄປເລີຍ ບິກຊິແງະນີ້ກະດີ. ສ່ວນຈານເຄມແນມເບິ່ງໝໍ້ຊື່ໆ ໄຟກະບໍ່ເປົ່າເດ້ລະ. ກະຈັບໂທລະສັບມາຖ່າຍຄລິບອີກເນາະ. ສ່ວນໂລຊິແງະເປົ່າໄຟຢູ່ຫັ້ນ. ກະໄປຫັກເອົາພຸ່ມໄມ້ມາປົກໄວ້ວ່າຊັ້ນ ຢ້ານຂີ້ຝຸ່ນເຂົ້າ. ແລ້ວກະເຂ່ຍໄຟເຂົ້າ ເປົ່າໄຟໃຫ້ມັນຕິດນັ້ນລະພີ່ນ້ອງ. ທີ່ກະພາເບິ່ງໜອງນາ ເຍືອງຫາປາຄໍ່ໃຫຍ່ບໍ່. ສ່ວນຈານບິກກະເຂ່ຍໄຟໄປມາໄປມາຢູ່ເນາະ. ຈັກວ່າເວົ້າຫຍັງ ມາລັບມາລອຍຄົນດຽວຢູ່. ສ່ວນຈານທີກະຈັກວ່າເຍືອງໄປໃສຕໍ່ໄປໃສເນາະ ເຍືອງຂຶ້ນເຍືອງລົງ ຕາລາຍເບິດເລີຍ. ນີ້ກະຮອດເວລາຊິປົງແລ້ວເນາະ ຈານບິກກະຈັບຫາພຸ່ມໄມ້ ຕຽມຊິເອົາມາປົງເນາະ. ສ່ວນເຮົາກະຈັບໝໍ້ບໍ່ຢູ່ ໝໍ້ຊິຂວ້ຳແລ້ວລະ ມີແຕ່ຫີນສອງກ້ອນນະ ຢ້ານໝໍ້ຂວ້ຳພີ່ນ້ອງ. ຕັດພາບມາຕອນກິນເລີຍເດີພີ່ນ້ອງ ເບິ່ງບັນຍາກາດຈານບິກຢູ່ກ່ອນກະໄດ້. ກິນຊ້ຳ. Bruh. ໄອ້ສັດ! ຢ່າພໍ. พูดคำนี้กับกูเดี๋ยวนี้นะ อร่อย อร่อยจริงๆ พี่น้อง ສ່ວນຄລິບນີ້ກະບໍ່ມີຫຍັງຫຼາຍເນາະ ຝາກກົດໄລກົດແຊແດ່ເດີ.